ଲାଗୁ ଅନବରତ ବିଜୁଳି ଯୋଗାଣ ଆମର ଦାବି। ଆମର ଦାବି, ଆମର ଦାବି। ଆମର ଦାବି, ନ୍ୟାର୍ଯ୍ୟ ଦାବି, ବିଜୁଳି ବିଭାଗ ମାନି ନିଅ। ମାନି ନିଅ, ମାନି ନିଅ। ବିଜୁଳି ବିଭାଗ ତୁମର ମନମୁଖୀ କାର୍ଯ୍ୟକଳାପ ଚଳିବ ନାହିଁ। ଚଳିବ ନାହିଁ, ଚଳିବ ନାହିଁ। ବିଜୁଳି ବିଭାଗ ହାୟ ହାୟ। ହାୟ ହାୟ, ହାୟ ହାୟ। ବିଜୁଳି ବିଭାଗ ହାୟ ହାୟ। ଆମର ଦାବି, ଆମର ଦାବି। ଦାବି, ଆମର ଦାବି, ନ୍ୟାର୍ଯ୍ୟ ଦାବି, ୱେସ୍କୋ ବିଭାଗ ମାନି ନିଅ। ମାନି ନିଅ, ମାନି ନିଅ। ଆମର ଦାବି, ନ୍ୟାର୍ଯ୍ୟ ଦାବି, ୱେସ୍କୋ ବିଭାଗ ମାନି ନିଅ। ମାନି ନିଅ, ମାନି ନିଅ। ବଲାଡ଼ି ଗାଁକୁ ବିଦ୍ୟୁତ ଯୋଗାଣ ଆମର ଦାବି। ଆମର ଦାବି, ଆମର ଦାବି। ବଲାଡ଼ି ଗାଁକୁ ବିଦ୍ୟୁତ ଯୋଗାଣ। ମାନି ନିଅ, ମାନି ନିଅ। ଆମର ଦାବି, ନ୍ୟାର୍ଯ୍ୟ ଦାବି, ୱେସ୍କୋ ବିଭାଗ ମାନି ନିଅ। ମାନି ନିଅ, ମାନି ନିଅ। ବଲାଡ଼ି ଗାଁକୁ ବିଦ୍ୟୁତ ଯୋଗାଣ ଆମର ଦାବି। ଆମର ଦାବି, ଆମର ଦାବି। ବଲାଡ଼ି ଗାଁକୁ ବିଦ୍ୟୁତ ଯୋଗାଣ ଆମର ଦାବି, ୱେସ୍କୋ ବିଭାଗ ମାନି ନିଅ। ମାନି ନିଅ, ମାନି ନିଅ। ଯଦି ନ ମାନିବ ନିଆଁ ଜଳିବ। ନିଆଁ ଜଳିବ, ନିଆଁ ଜଳିବ। ଯଦି ନ ମାନିବ ନିଆଁ ଜଳିବ। ନିଆଁ ଜଳିବ, ନିଆଁ ଜଳିବ। ୱେସ୍କୋ ବିଭାଗ ତୁମର କୁମ୍ଭକର୍ଣ୍ଣ ନିଦ୍ରା ଭଙ୍ଗ କର। ଭଙ୍ଗ କର, ଭଙ୍ଗ କର। ୱେସ୍କୋ ବିଭାଗ ତୁମର କୁମ୍ଭକର୍ଣ୍ଣ ନିଦ୍ରା ଭଙ୍ଗ କର। ଭଙ୍ଗ କର, ଭଙ୍ଗ କର। ୱେସ୍କୋ ବିଭାଗ ତୁମର କୁମ୍ଭକର୍ଣ୍ଣ ନିଦ୍ରା ବନ୍ଦ କର। ବନ୍ଦ କର, ବନ୍ଦ କର। ବଲାଡ଼ି ଗାଁକୁ ନିରବଚ୍ଛିନ୍ନ। ସେ ଲାଇନ୍ ଲଗେଇ ପାରୁଛେ, ଲଗେଇ ନାଇଁ ହେବା। ନା, ଥାଇଛନ୍ ଆଜ୍ଞା ଅଫିସର ମାନେ, ନାହେଲେ କାହିଁ ଲାଇନ୍ ନି ଦେବେ? ଖରାର ନି କି ଫେସଲା ହେବା। ହେତ୍କି ତ ପଛରେ ଦେ ହେଇଗଲାନ। ଆର୍ ଛାଁକେ ଗଲେ ଫେସଲା କଲେ କାଁ ହେବା? ଲାଇନ୍ ନି ଖାଇବାର କେ ଅଫିସର। ସେ ଲାଇନ୍ ମ୍ୟାନ୍ ମାନେ ସେ ଚାକିରି ପଇସା ପାଉଛନ୍ କି ନି ପାଏ, ବୋଲେ ଗାଁ ଡୁଙ୍ଗି ବି ନି ଦେଖବାର୍। ତାନୁ ଲାଞ୍ଚ ଖାଉଛନ୍ ଯେ ଏମାନେ ନି ଲାଇନ୍ ଲଗେଇ ଦେବା। ନି ଖାଇଲେ କେନ୍ତା ହେବା? ଏ ବରଷ ବରଷ ମନା ନି ହେବା। ଗୁଟେ ବରଷ ହେଇଗଲା, ଅଧା ଦିନ ଲାଇନ୍ ଲାଗି ରହିଯାଇଛେ ସାର୍। ଘରେ ଟିଭି ଥିବା। ତ ଏଇ ଦୃଷ୍ଟିରୁ ସେମାନଙ୍କର ଲୋଡ୍ ବି ବଢି ଯାଇଛି, ଯୋଉଟା କି ସେମାନେ ଆମକୁ ଜଣେଇବା କଥା, କିନ୍ତୁ ଜଣେଇ ନାହାନ୍ତି। That is କିଛି ଗୋଟେ ଗ୍ୟାପ୍ ରହିଛି। ତ ଲୋକମାନେ ଆମକୁ ଜଣାବାର ନାହିଁ ଯେ ସ୍କିମ୍ ବି ଅଛି, ଯୋଉଟା କି ଯାହା ବି ହଉ, ସେଟା ହେଇପାରିନି। ମୁଁ ଯାହା ଜାଣିପାରୁଛି, ଏ ସମସ୍ୟା ହେଇଛି ଆଜି, ନହେଲେ ଲୋ ଭୋଲ୍ଟେଜ୍ କାହିଁ ହେବା? ଆପଣ ବିଗତ ଯଦି 2007-8ରୁ ଯଦି ଲୋ ଭୋଲ୍ଟେଜ୍ ନାହିଁ, 4-5 ବର୍ଷ ଆରାମରେ ରହିଲେ, ସେତେବେଳେ କମ୍ କମ୍ ବ୍ୟବହାର କରୁଥିଲେ, ତାଙ୍କର ଇଏ ହିସାବରେ ତାଙ୍କର ପରିବାର ବଢିଥିଲା। ଅଭାବ ବୋଲି କାମ ହୁଏନି। ଗୋଟେ ଜିନିଷ ମୁଁ କହିଦେବି। ଆଜି କାମ ଆପଣ କରେଇ ଦିଅନ୍ତୁ ସାର୍। ଆପଣ ଆସିଛନ୍ତି, ଆପଣ ସ୍ପଟ ପାଖରେ 3 କିଲୋମିଟର ଅଛି, ଆପଣ ଭେରିଫାଇ କରନ୍ତୁ, ଆଇଆଇସି ସାର୍ ବି ଯାଆନ୍ତୁ, ତାପରେ ଆପଣ ଫେରନ୍ତୁ। ଆମେ ଏଇଠି ବସିଛୁ ଆଜ୍ଞା। ନହେଲେ ଆମେ ସୋନପୁର କାହିଁ ଆପଣଙ୍କୁ ଘେରାଉ କଲୁଣୁ, ଏ ଖାରିରେ କାହିଁ କଲୁ? ଆପଣ ଖାରିରେ କରିବାର ଅର୍ଥ ହେଲା ଆପଣମାନେ ଆସିବେ, ପାଖରେ ଅଛି, ଆପଣମାନେ ଯିବେ, ସଲ୍ଭ କରିବେ, ଆମେ ତାପରେ ସାର୍ ଉଠିବୁ। ନହେଲେ ଆମେ ଏଇଠି ସେ ଦରି ଫରି କାହିଁ ଗଲା? 25 କେଭି ଅଛେ, ଗୋଟେ 63। ସବୁ ଆଣ, ଏଇନେ ସବୁ ମହିଳା ରହିବେ। ଅଧା ଦେଲେ, ସେଠି ଅଧା ଦେଲେ, ଭାଗ ହେଇଗଲା ସମସ୍ତେ। ସବୁ ଛୁଆ ପିଲା ରହିବେ। ସେଟା ଆଜ୍ଞା ମିଲ୍ ଚଲାବାର ଲାଗି ତ ନାଇଁ ଆଜ୍ଞା, କି ଆପଣ ମିଲ୍ ଚଲାବାର? ସେଟା ଆପଣ ସେଟା କୁହନ୍ତୁ। ମୋର କହିବା କଥା ହଉଛି ଆମେ କେନ୍ ମିଲ୍‌ରୁ ନା ଏଇନା ଧରବାର ନାଇଁ। ଆପଣ ଶୁଣନ୍ତୁ। ଭାଇ, ଆମର ଲାଇଟ୍ ଦରକାର। ଆପଣଙ୍କର ଗ୍ରିଭାନ୍ସେସ୍ ହେଲା, ଆପଣମାନେ ଆସିଲେ, ଆଜ୍ଞା, ଆମର ଭୋଲ୍ଟେଜ ଲୋ ହଉଛି, ଆମକୁ ଭୋଲ୍ଟେଜ ଦରକାର। ଆଜ୍ଞା। ଆମକୁ ସେ କଥା କହୁଛୁ, ସେ କଥା କହୁଛୁ। ତ ବାକି ଯାହା ସମସ୍ୟା ଅଛି, that is our problem. ଆମେ କାହାକୁ କେମିତି ସପ୍ଲାଏ ଦେମୁ, ସେଟା ଆମକୁ ଅଥରାଇଜ କରିଛନ୍ ଗଭର୍ଣ୍ଣମେଣ୍ଟ। ହଁ, ବାସ୍। ଗାଁରେ ସମସ୍ତଙ୍କୁ ଭୋଲ୍ଟେଜ ଦେବାର, କାହାକୁ କେମିତି ଭୋଲ୍ଟେଜ ଦିଆଯିବ, କାହାର ଅବଜେକ୍ସନ ରହିବା କଥା ନୁହଁ। ଆମେ ତାକୁ ସିଷ୍ଟମରେ କେମିତି ଦେମୁ, ସେଟା ଡିପାର୍ଟମେଣ୍ଟ ବୁଝିବ। ତ ସେଥିରେ ଯାଆନ୍ତୁନି। ସେ କେବୁଲ ଯୋଉ ଲଗା ହେଲା ସାର୍, କନେକ୍ସନ କରିବା ପାଇଁ ଲଗା ହେଲା, କନେକ୍ସନ କାହିଁ ହେଲାନି? ଆସିବ, ସେଟା ଗାଁର ସମସ୍ତଙ୍କ ପାଇଁ ଆସିବ, ଯେ ଗୋଟେ ପଡ଼ା ପାଇଁ କି ଗୋଟେ ଜଣଙ୍କ ପାଇଁ ନୁହେଁ। ମୁଁ ଜାଣିଛି, ଗାଁରେ ଯାହା ବି ପ୍ରୋଜେକ୍ଟ ଅଛି, ସେଟା ସମସ୍ତେ ସେଟା ଆଭେଲ୍ କରିବେ। ଗାଁରେ ଯଦି ଗୋଟେ ସ୍କୁଲ ଅଛି, ସବୁ ପିଲା ସେଠି ପାଠ ପଢ଼ିବେ। ଗାଁରେ ଯଦି ୱାଟର ସପ୍ଲାଇ ପଏଣ୍ଟ ଗୋଟେ ଅଛି, ସବୁ ଗାଁ ଲୋକ। ସେଲେ ବି ମୁଁ ବଲାଙ୍ଗୀର ଏମିତି କୌଣସି ଗାଁ ନାହିଁ, ଯୋଉ ଗାଁକୁ ମୁଁ ଦୁଇଥର ଯାଇନି। ପ୍ରତ୍ୟେକ ଭିଲେଜ, ବଲାଙ୍ଗୀର ଡିଷ୍ଟ୍ରିକ୍ଟର ପ୍ରତ୍ୟେକ ଭିଲେଜକୁ ମୁଁ ଟୁ ଟାଇମ୍ସ ଯାଇଛି ମୋ ଲାଇଫ୍ ପିରିୟଡ଼। ମୁଁ ଚେଷ୍ଟା କରେ ପ୍ରତି ଗାଁକୁ ନିଜେ ଭିଜିଟ୍ କରେ। This is my hobby. ଆଉ ମୁଁ ଜାଣିବାକୁ ଚେଷ୍ଟା କରେ ସେ ଗାଁରେ ତାର ସିଚୁଏସନ୍ କ'ଣ। ମୁଁ କହୁନାହିଁ, ଏ କଥା କହୁନାହିଁ। ଯେହେତୁ ଗୋଟେ ଗାଁର ପ୍ରୋବ୍ଲେମ୍ ହେଇଥିଲା, ଗୋଟେ ଜଷ୍ଟ 2 ମିନିଟ୍ ସମସ୍ତେ ଶୁଣିବେ। ଗୋଟେ ପ୍ରୋବ୍ଲେମ୍ ହେଇଥିଲା ଗୋଟେ ଗାଁରେ, ସେଠି ଗୋଟେ ସିକୁଆ ଗାଁଟେ ଅଛି, ଦେଗାଁ।